ገበይ ሰኔት ንሕሬ መፋህመት ወዕሬ። እኩለ ሀጎዩ ባባ ተቅሰቦዩ። ባውዝዲ በዲና። ናውቲ ሃገርውኒ ሰምሰረት ሐይሲ። ባዕላ ቀንባሪ ነበረ ኣታኒ። ስያሐት ሐዋላት ከሽከሽ ሊበል ማለት። ዓገል ንታሌ ዕሽረት ውሕወት። ህዳይ ወስማያት ዔማት ለውቀት ወሐያት። ጋዊ ወመጣዕም መቅረሕ ርዝቅ ዳይም። አስሙር ወጀኒቱ ረቢ ነርኤኒቱ። ሻማት ልብ ራሕመቱ ስራይ ግን ኣመቱ። ውጅብ ዋጣዕሚቶ ድጉም ወሓኳኪቶ። ኣሳክርክር። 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 ሃሎ፣ ሃሎ፣ መርሐባ፣ መርሐባ ይባ፣ መርሐባ ረሃ። ሃመለይ፣ ኮለይኩም። ሰነለይኩም ማሚ። ወጃርዲን ኮፋ ሀለ ብኼር ዓለዩ። ግሩም፣ ግሩም። ምትቤ? መርሐባ፣ ወድላ ጄራና ቀርላ ወት ሰብራ። ላ፣ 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 ይፋልከ፣ ይፋልከ፣ ይፋልከ ይባ። ስምዓኒ፣ አቡ ሕና ያኒ መላሃይና ወገልገላይና ነብረ ወድ መላሃይከ ሄ ኩሉ ርእሱ ይልዛባት። ኣይዋ። አደ እንተ በስ ያኒ ሙደ የመህለከ። እሊታት እንዳ ደምከምኑ ለጋር እሊ በስ እግል የጣልቁ ደሓንቱ ኖሸ ግል ሕለሉቱ። ኣይዋ ይባ፣ ኣይዋ። ኸላስ ሕፍዝላ ህመት ማልኩም ወዳርኩም ውደው። መርሐባ፣ መርሐባ አርሃወሊ፣ መርሐባ ይባ፣ መርሐባ አቡ፣ መርሐባ። ምን ትብሎ ህሌኩም እም ሑሴን? ምን ትለቀርቡ አድና ዛብጣ? እሊ ልሕጣን ለጄራና እም ሕሴን ወድ ዕመር ወድ ሓጅ። ቀር ወለት ህብረም ሳብራ ልብል ሀላ ርሃቱ። ወለቱ የፋርሕ ይልግባእ፣ እባ ብልብሉ ግንፍታ ይወድዩ። ወለት ህብረም ለምራብዕ ብየ ጻንሐት ለዛብጣ፣ እንዘብጡ በስ። አደ ለተለፎን ሀቡኒ፣ ተለፎን ሀቡ። የሀይ ሲት፣ የሀይ ሲት ሰብር ደይብለከ ሌኩ። እንተ ኸላስ ያኒ እሳት ዐልመት ገበክባ። ስምዒኒ፣ ዕመር ወድ ሓጅ፣ ረቢ ልርሐሙ ያኒ እናስ መላሃይና መስኒነ ወገልገላይነ ነብረ። አዚ ሕነ ወድ መስኒነ እሉ እኪት ኢንወደ ሰሚዕነ ህሌኪ። እመክሩ ወእንሳይሑ። ቀርቡ አድና ለሳብራ እንሰብሩ አብ ሕሴን። ዮም እቴን ምሕከይ ይሌት፣ ኩሉ ረእሱ ምሕከይ ይሌት። ያ እንተ ሲት ኮፈት ከይደ ህሌኪ ስብሓንላ ቃድር። ትወርከይ እስከ ምን ልጋጨ ጊሲ። ጊሲ ሽቁል ምን ብኪ ሽቁል ክልል። ሚ ትትወርከይ ምን ይና ጊሲ ሽቁል ክሽከ። እንሰብሩ በስ ወንዘብጡ። ትል። መንኮር። ምትብለሌት ያ ጀማዓት ልኪር። መንኮር ትሊ። አቢ ሐዳር። ማልካ ትመላሕከ ተአሙራ ለሀለግልኩም። እትለ መደትለ ሄኒ እፍ እብ እፍ እዴ እብ እዴ ኢተአፈሪ ወኢተአፈተይ ገብአከ ምን ገብእ ለዐረቁ ብከ በስ። ዕርቁ ያምብኩም አሎ። ስማዕ ሼከሱ፣ ዕመር ወድ ሓጅ እዴሁ ሓልፈት ወቆሉ ሳብት ጹዱቅ ወበዓል የማን ቱ ግጣም። ዮም ያዕኒ ወልዱ ምን ጀውር ሕነ ከፎ ንትሻወክ ምስሉ። ስማዕ፣ ሕና ነባሪና ወቅየምና ይእንከይድ ኩሉ ረእሱ። አለ አቢ ሐዳር፣ ያኺ ለእድንያ ክም በዲረ ህሌት መስለኩም አለ። እድንያ መሳልሕ ጋብአት ህሌት ለትበእሴከ ትትበእሱ፣ ወለቀሼከ ቀሽሹ፣ ወበዓል ማል ወራክብ ሄኒ ትታለዩ፣ ወሐዋን ሄኒ ሰኑ አማን ሰልቡ። ሰሞነ ሌኩም መልህየት ወሰዋልፍ ተርፋ። እንተ ወርሕካ ወእንተ ወሸጣራትካ ትበስ ጋብአት ህሌት። አላ፣ ዘማን ከፎ ትገብእ ሉሉ ባጽሓም ህሌና ስብሓንላ ቃድር። ስምዓኒ ሼከሱ፣ ስምዓኒ። ኢንትሻወክ መላሃይና ዔብ ዲብናቱ ወክጅል ይእንዘብጥ ወድ መስኒነ እንጣስሱ እብ ተስትህል እመክሩ ወእንገሜ እንቀርድ እግሉ እብ ትቅር። አቡከ ዲእለ ኢወዴ ጋሪት ልትመሕበር ተ ከጅል ልብለከ ህሌነ ልብ ምን ወዴ። ያለ ግስኳን። ደሓን ደሓን ምሽክለት አለቡ። ዮመቴ ቀር ናይ ወእትኩም ሳብር ሀላ ፈጅር ሄኒ ጋርጋራ ምን ገብእ ቀርኩም ክም ሰብር በስ እግል ተአምሩ ሀለ እግልኩም። አነ ሼከ ሱገ ጃርዲን ኢገይስ ወንዋይ አውዕል እትሊ ሱጌ እደልል ወማልየ ጀንፍል። مع السلامة. بسم الله الرحمن الرحيم. يا رب ኖስከ ሌከ መዓል በኪት አብለና። ወላን ሐዘን ሌና አትመምና እምባየሰኒ። بسم الله. ሄያ ሪሻይ። ሳልማ። ዮም ላቱ መልሀይ። እሊ ድካንና ልግል ንፍትሑ ንሓስብ ህሌና። እቡ ግን ንትጋሜት በስ እትለ አካን ምስሌ ግታ አጽብሕቱ። ወሐረ እሎም መልህያምካ አምዕል ወላል ተዋህሎ ዲቦም ህሌካ። ኩሉ ረእሱ በስ ዮም ላቱ አጽብሕ ምኖም። በርናምጅ ናይ ድካንና አምዕል ሓሪት ነህድግ ዲቡ። እተ ምስለ ጀማዐቼ ሜዓድ ብየ ሸፍግ ህሌኩ። እሎም መልህያምካ እብ አማን ጸርካቶም ማ መልህያም ከናፍርቶም። አነ በስ ኩል ረእሱ ይልደለው እየ። ሰኒ መልህያም አማን አምሲሎም። ሐረ መልሀይ እት ሐያት አካኑ ዐባይት። ለሔልያይ ሚ ቤለ መስለክ? ሰኒ ሚ ቤለ ሔልያይ? ዎሮ መልሀይ አለቡ ግዱዕ ገብእ ወጥንፋይ። ዎሮ ፈታይ አለቡ ዝሕረት ሚቡ ወግራይ። ሸረፍ መልሀይ ለይደሌ በኑ ባልዕ ከም ከራይ። ቂመት መልሀይ ለይለአምር ሸናቁሉ ከም ብዕራይ። ኢትጽበጥ እገርና ሳልማ ወለት አድማይ ደሓን ወዓለ ግና ባይ ባይ። ባይ ባይ። ያረይ፣ እሎም መልህያምከ እሎም በስ ወላ ዱልያም እየ ይህለው። ረቢ ሰብ አማን ይደዮም። ሐልቶዬ፣ ገጨ ወግራዬ፣ መንባይቼ፣ ትወደግ ሌለ ሕዛዬ። እንቱ ክን ሐኮ ሰራጋዕኪ ገለ ትሓዝለ ኢኪ በለቱ። እንደ ስእሊኒ ንየትኪ። ሐልቶዬ፣ ሐሴባይኪ፣ ሓጀቲት ሐቲ ውድ አብል እግለ። ሚቲ ሓጀቲት ሓጀቲት። እስእሊኒ ተለናይኪ ሸነት። ለስእለኪ ለሐልተ። አወል አነ መረ ለእፈትያ መልህቼ ህሌት እግለ። እዚ ምነ ሰሚረ ለአከት እግልና ቀድያት ርኤኪ ሐቲ ቅሮረት እግላ ግታህቢኒ እግላ። ወምናልባት ማ ሕተቲት ሐተ ምን ታይቢኒ ክፎ ወፍቴኮ ክመስለካ ሐልተ። ኣሃ፣ ወእዘ ኢትፈቲኒ ንበሀለቱ አበይኩ ይሀይበኪ። ሐልቶዬ ደፍኒኒ ክፎ ይፈቴኮ ከአነ መረ እፈቴኪ። ላኪን ለመልህቼ ክትፍራሕ እየ ሰበት ሐዜኮቱ። እግል ሀበኪ ቀድር፣ ላኪን ለፍቲክን ፍቲ ከራይ ወመርዓት ኢትግባእ በስ። መስንዮት ከራይ ወመርዓት ኮፎ ተሓልተ? መርዓት ወከራይ መሳኒት ገብአያ። ለከራይ ክል አምዕል እተ ሽፍር መጽእ፣ ወለመርዓት ስጋ ወዓጭሞታት ተህይብ በዐለት። አምዕል ሐቴ ለከራይ እግለ መርዓት ዲብ ቤታ እግል ትዕዘማ ሐዜት። ዲበ እኩይ ረክበት ለመርዓት ወሐቆ ህዬኒ? ለከራይ እግለ መርዓት ክእኒ ቴለታ። እግል ሕለ እግልኪ ሕላይ ተአምሪ ቴለታ። እንቱ ለከራይ ሕላይ ተአምር ሐልቶ? ሐሌት እግለ ሌጠ። አና ለሐዝዩ ምን መጸኒ ሰን ረሽደኒ። ድግለሊት ምን መጸኒ አቃምላ ወትቀምለኒ። ንኡሻይ ምን መጸኒ አልሔታዬ ረሰኒ። መርዓት ምን መጸኒ እገድላ ወትገድለኒ። ወባጽሕ ምን መጸኒ አርድ ላትሓድገኒ። ዓይብክ እንደ ምጽኢኒ አትሃጅኪኒ ቴላታ። ክለ መርዓት መጸቲ ሐልቶ? ገድላ መስለያ መስኪነት ከጌሳታ። ለከራይ ህዬኒ ዲባ ግባ ከምሰል አቴታ። አነ ጉድሎየ እሊቱ እንደ ትቤ ከሐነጅር እንተ ወዴ በልዓታ። በልዓታ መስኪነት። እኩይ ረክበት ለመርዓት። ከዘን ተሐተ። እለ ዲሚ ቴልከ ሐልቶ? ለመልሀይኪ ክማ ከራይ ነስእ ሌጠ ኢትግባእ ሰልፍ ሰኒ ሕፌዛ። ደሐን እንቲ ድንት በስ ምራጀ ወደይ ግዴ እንዲኮን ሐልቶ። እለ መልህቼ ተማም ግትረየሐኪት። ደሐን ዐደድ እለ ሐኮሌኪ ሀይበኪ ቅነጽ ግና በገጅ። ከላስ ሰኒ። እለ ሳልማ አማናት ግብ ያሬ ምስንዮት ዘውለት ወዲብ ሰመዕ ወለት አነ ሪሻይ አነ። ሪሻይ፣ ሚት ምነ ደሐንካት ወበይንከ ተራቀም ከሌኮ ምስልከ ማማን አብላ። ሃሽም፣ እንተ እምበሌ መስኒ ብከ? ሰኒ መሳኒት ብዬ፣ መሳኒቼ ኖስ መረ ብዝሓም ቶም። ሚ ትብሌከ መለ? አነ እተ መሳኒትከ ህሌኮ፣ ውስዎም ቶም ለግደ መሳኒትከ ህዬ። አብሽርከ፣ አብሽርከ። እንታማ ህሌከ። ላኪን አነ ለግደ መሳኒቼ አክትበት ቶም። አክትበት ርኤከ ያ ሪሻይ፣ ኢለሐሱ፣ ኢከይኑከ፣ ወሕራም ኢኮን፣ እለቦም ለህይቡከ። ወድ ሚን አደብ ላኪን ርኤከ፣ እንተ መስንየት እንደ ትብል እቱ መሳላሕ እብል ታሌከ፣ አምር ህሌከ። በስ፣ አነ ላተ ሃሽም በስ መሳኒቼ፣ እንቱም ክምሰልቱ አምን በስ። አብሽርከ፣ አብሽርከ፣ ህሌና እግልከ። አዳም ላኪን ዮም ልትአመን ሰበት የለ፣ አነ ዲያ ክትበት ዲቡ ጫቅጥ ህሌኩ። ዲቡ ረከስኩ አምር ህሌከ። እግልሚ ዮም ዐለይከ ለምን ተምን? መስኒ እግል መስኒ ጠልም፣ ደውለት እግል ደውለት ጠልም፣ ሰብ ዐቀት እግል ሕድ ጠልሞ። ከፎ ሕድ ተምን እትለ ወቅት እሊ? አዳም እለ ወደ ሊዴ እንተ ልብከ እስኔ። ሐሬ ድወል ሚ ብከ ዲበን? ዎሮቱ ከደሚሩ ምን ለሰኔ፣ እለ ዓለም ተአሌከ ሃሸም። ኖሰ ሰነ በስ። ረቢ ሊዴ። አህለን ወሰህለን፣ ሰላም ወዐለይኩም መሳኒት። መርሐባ ሼክ። እግል ዮም ወእግል ሓሪት እንቱም ዲመ መታሊት። ያ አህለን ወሰህለን። ሰኒ ጻብሓም ላ። መርሐባ ሼክ። መርሐባ፣ መርሐባ። መለሀይከ ክነ እግል ኢብል ሀለ እግሉ። እለ ሃሽም ትብል ዐልከ በስ ሀልወሳት ቱ። ያ ሪሻይ ንተልሄካ አነ። ሼክ እሱግ መለሀይከ ወአነ መለሀይከ። እሊ ሱግ ኩሉ ፈቴከ። ሀየቡ እተ ምን ለዐሌከ ወንዋይ እተ ምን ተሐቴከ። ኩሉ ናይከ። ሼር። ያ ጀማዐት አልኬር፣ አነ ሄኒ እሎም መሳኒቼ ወመልህያምዬ ምን በዲሮም በስ መስሎም አለቡ። መስሎም አለቡ፣ ሕሩያም ወፍንቱያም ቶም። አወል መለይ በስ ዐጎት እለ እዴሆም ለገርቦከ ለሰልሙከ። አይዋ፣ ወእበ ዐገል ውጅህት ወሰኔት በልሶ። ወእበ ህጅክ ሄኒ ኢለከልሶ። ወኦሮ ምኖም እግል መሰል እሊ ሬሻይ ቱ። እሊ ሬሻይ፣ አይዋ። ዐቢ፣ ዐቢ፣ አናመ ሰኒ ስኤ ዲብከ። ሰኒ መለሀይከ አነ ሼክ እሱግ፣ መለሀይከ አነ። አዜመ ሓጀት ሐቴ ህሌት ለወቅተ ክም ታማ እግል አስእለከ ታቱ እግል ትስዴኒ ቱ ሼክ እሱግ። አብሽር፣ አብሽር፣ አፉከ ለቤሌካታ። ርከብ ኢትሕገል ብለከ አነ ሼክ እሱግ። በስ እንተ ሐቆ ሰደይት ሐዜከ ምን ጀለ ደየ ገርቡ ሀይበከ ያኺ። እንተ ሪሻይ ለሶታይ፣ እንተ ሪሻይ ለሶታይ። እምበሌከ መዘል ጥዕምየ ለሞዳይ። አብሽር ያ ሪሻይ። ወላሂ ያ ጀማዐ መስኒ ላተ ምህም ቱ። ምናተ እንደ ለምዴከ እግል ቤብረከ ወእግል ትልሀ ብከ ልቡኒ። ሪሻይ ላኪን ዲመ ዲብ አስራርነ ተንክር፣ ዲብ ደሚርነ ነብር። ዲብ ሐንጋልነ ትነብር፣ ምን ለዐል እተ ሰማ ምስልነ ነጥር ወምትሐት ለምድር ሰጥር። አምር ሌከ ዲመ ዲብ ደሚርነ ዲብ ነብር በስ። አብሽር ወሱክ እስከ ለሽዕር። አባን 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 እብለከ አማን። እድንየ ርኤከ እምበል መለሀይ። ክሉ ክሉ ኢትትቀደር ወኢትትነበረ ዜኮ ውላድ። በሪ ምንኩም አነ። አነ ጀለ መለህየ ለካየትኩዋ ለእግል ዳግምኩም እተ መደት ለቀዳም። ዘማን። አነ መለህየ ሐመ ቤለውኒ ዲብ ካርጅ። መለህየ ሐመ። ወእሊ መለህየ ለከበር ለናይለ ሕማሙ ክም ፌታተ ዲቤ። ጠዋሊ ምን እለ አካን እብ ተልቡስ እብ እገርዬ ባጼዕ። ባጼዕ በስጉስኮ። ወዶል ለባጼዕ በጽሐኮ ሀተ መለይ በስ ተዕብየ እንዴ ይዐልብ ጀልበት አስክ ካርጅ ለትገይስ ምን እቤ። ዱሊ ጸንሐተኒ ኦሮ ነፈር ናቅሰ። ጠዋሊ ዲበ ዕንክለብ በል ወጽዐን። ወኸላስ እለ መርከብ ምን ፌተተት፣ ምን ፌተተት፣ ምን ፌተተት ያ ጀማዐት አልኬር መደት ሐቆ ጉስና። ሞጅ ደብር መስል ነስኤነ ወምነ እንክር። ምን ለፌነ ያኒ ፓክስታን ተአምር ምን ጸዕደ ክርስትያን ተከሬነ። ወምነ ከማን ሲን ተአምር ፊሊፒን እተከሬነ። በስ። ወምናመ ሐተ ደውለት አውስትራልያ ከልክ፣ ከምነ ከበር ሱዳን እለ እርድ ለሉ በጽሐነ ኖ ሰሩ ልፈጠን እየ ሀለ መለህየ ኦሮ ሄ መለይ ለተ እትጃህ ሲን ክም በጽሐና። እሎም ማስላ ኬን ወንሰር ክን ላይ ወዴታና ይኮን ሀለ ለተና ክም ሀለሌ። ወምናመ ነስአነ ከበር ሱዳን ከአውስትራልያ አልሙሂም ለእርድ ልትአመር እየ ዐለ ውላድ። ለመርከብ ለናይለ ለዲበ ዐለ በስ ያኒ ሊፈቲታ። ሐቀት። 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 ወከላስ እብለከ አነ ለነፍሼ እተ ጠበጠ በሐር እተ ርኢኮ ወክም ነፌራይ ተምልቅ ልብለኩም እተ ዓሲታይ። ያረ ሑከ ሼክ እሱግ በስ ምህሮቱ ሰዳ። ወምን እቤ ምን ፈትልኩም እስከ ምን ሐምብስ፣ እንሐምብስ መለይ። መጭ እተ ደውለት ለመለህየ ብተ እተ እቤ። አይዋ። ወገድም በመለህየ ሰአልኮ ወአናዴኮ ወከበሮ ሰአለውኑ ለአካን ለተሀላ። ወነስአኮሆ ወአዳዌኮ ወተንተንኮ ከሐያ። ወበላሌ በስ ዐጃ አቅበልኮ። አዘ መለህይ መትረክብ ኢኮ ውላድ። ላ ሐውለ ወላ ቁወተ። ይሄ ውላድ፣ አነ በስ ገሮብየ ወጃዕና አለ። ነፍሼ ተማም አኒ ህሌት። ቤት ግዲ ግስት ግደ ክር። ሕሙም ህሌኮ በስ። ሼክ እሱግ፣ እሊ ሻሂ ማ አትሊ ማለይ ምስለ ደግም ናፈዐከ። እስካረ ማለይ። በስ፣ በስ፣ በላይ ተሓይሰከ፣ አናመ ርኢከ። ምነ ዶር ርኢከ ለበሐር ወለ ጀልበት ወሊታት ሐቆ ሰምዐኩ። ለሞጃ ወለ ክል ገደም እንደ መስል እብለ ቀደም የማጽእ አለ። እዘ እንተ ቤት ጊስ ወግል ሰልመ ጫቅሚኒ በለው ሕናመ አንጋንሐከ። ወበስ ለስምጨ ክቡድ ምን ጀለል ለድግም ትመስለኒ። ብስ ብስካና። ሼክ እሱግ፣ እለ ሻሂ ታይመ ምስለ ድግም ሕብረ ብሉ። ነፍ፣ ነፍ። ኦሮ ከብ አፍዎ ዜከ በነ ዌልካም ኦሮ ቢት ለክማና። ተገለት ወለ ብለ ድግም። ምን ሰልመ ላቲ ያሬ ማይ ጸባሕከ ልድግምና ወሔሴከ በስቡ አና ሰርናከ እንዲኮን ሰልመ ላቲ። አላሁ አክበር ዐለይከ አልዓዚም። ኣላ፣ እግል ለቅተሉ ቱ። ሳዕ ምና ምሳዐ። ኢትትባጠር። የቡ የቡ ዐረውካ ዐረውካ። ለምን ትትዋለብ ህሌካ ገብእ ኢትትዋለብ። በሪት ኣይከርፈው። ወይ አናዲ፣ አዘመ እግል ለውደው ቱ። እግል ለቅተሉ ቱ በስ። ኣሕ። ሰኒ በላ። መርሐባ አቡ። ህሌኮ። ሕውበት ናይ አውጃዕ ርኤ እግል። ስብሓንላህ። ሪሻይ፣ አባይከ ላቱ ከፎ ትገብእ ህሌከ። የቡ እኩይ ረከብከ ደሐንካ ቱ? ሕሙም ህሌኮ፣ ሕሙም አነ ድቁብ ቱ በስ። ወትእንሰር ደዋዊ ልትረከብ ቤለውኒ። ያ ለጢፍ። ስብሓንላህ። ሸፈተ ቢኒ፣ ሸፈተ፣ ሸፈተ ቢኒ። ሰኒ፣ ሰኒ። ሸፈተ ቢኒ። ላኢላሃ ኢለላህ። ላኢላሃ ኢለላህ። ኣስተግፊሩላህ ኣልዓዚም። ኣስተግፊሩላህ ኣልዓዚም። ሪሻይ። ሖ። ላኢላሃ ኢለላህ ሙሐመድ ረሱሉላህ። ስብሓንላህ። ስብሓንላህ። ላኢላሃ ኢለላህ። ሪሻይ፣ ሕክምና ጊስ ብከ? ሐኪም ግስኮ። ሕማሜ ድቁብ ተብር ነበረ በስ። ካርጅ ግስከ ምን ገብእ ኢትድሕን ቤለውኒ። እኩይ ረከብኮ በዐላ ድቦ ለሕማምካ ቱ ሚ ቱ? ሕማሜ ድቁብ ቱ። ሕማሜ ድቁብ ቱ። ሕማም ከረው ተረው ቱ ቤለውኒ። ከረው ከረው ልቡል ሕማም ህዬ ሚ ቱ? እኩይ ረከብኮ አነ ለሕማም እሊ ሳምዐቲ አነ። ሕማም ናይ ሐይዋን ምን ይገብእ አዳም ላቱ ሳምዐቲ አነ። ያ ረብ እስተር ዲበ። ያ ረብ እስተር ዲበ። ገረብዬ ወጃዕ አበ ተረው ቤላ። ዳላት ገጭር የከው ቃል ጥጡ መጠን ሌት። እኩይ የኖስ ለመትሐውራር ካላት ወላ ለዐጅበኒ ሀላ። እለ አጊድ ናገር ክደ። አጊድ ክሎም ጀማዐችን ደግስክስ ዳይት ናይ ግሩሽ ሕዘይ። ማል ጀምዕ ካርጅ ግድ ኢጊስ። እለ ሕማም የለሳሩ ደካትራ። ክሎም ካርጅ ህለው ቤለው። ሰኒ። ኣይዋ። ኮይስ። የቡ፣ ረከብኮ። አፎ ሚ ቱ ግን አስዋት ናይ ሐይዋናት አፍገራ። የቡ እኩይ ሐይዋን ለቀይር ሕማም ገብራት ብላ። በስ ግርም አዳም አፍገራ። እኩይ፣ እኩይ። ላኢላሃ ኢለላህ። ዳፈት። እለ ሪሻይ ሚ ጸብጠቱ ትበይ ብርግቢ። ሪሻይ ኢነጃ ቀደሙ። ሕማም ሐብሻይ ህቱ ትለከፈ ዲቡ። ያ ረቢ እንተ ስተር ዲብና። ሕማም ሐብሻይ ህዬ ሚ ቱ? ክመ ጀባቢት እንጋው፣ እንጋው፣ እንጋው ወዶል ሐቴ ክምሰለ ህመም በም፣ በም፣ በም ልብል ትበ ሳልማ በሪ ወዴኪ። ያ ረቢ እንተ ስተር ዲብና። ያ ረቢ ቅያር ኢትብለሰና። ወሳልማ ለልቤታ ጥምብልዔተ ትሕሻኪ። ሚ ትወዴ ህሌት? ሕማም መሸርዓን ቱ ትበይ ዳፈት። ምን ሔዋን እት አዳም ለልዐዴ ሕማማት ህቱ ማጽእ ዐለ ወእደ በስ ህቱ ረክበዩ ወላመ ስራይ እትሊ ምድር ኢትረከበ ከአዳም ግሩሽ ለአትፋግር እብ ለሀለ በሪ ወዴኪ። ሕናመ እደበ ቅድረትና ተ ንስደዩ። ረቢ እንተ ስተር ዲብና አፎ ኢሰዴናሁ። ሪሻይ ዋልና ውሑናቱ። ሐረ መለሀይከ ዲብ ወቀት እኪቱ ሐቆ ኢሰዴካሁ። እንተ ኖስከ ጽዱቅ ይእንተ። አይወ አናመ እደ ምነ አግዋርነ ገሌታይ ግሩሽ አፈጋገርኮ። ወእንቲ ወነጃት ህዬ ተሀይባኒ ማሚ። ሰኒ ነሀይበኪ። ነሀይበኪ ናየ ወናይ ነጃት ሀይበኪ። እናተ ደበስ ዑሩፍ በል እንደ ቡን እግል ንይደ እግልኪ ቡን እንደ ሰቴኪ ትግ። ኢኮን ኢኮን አነ ዮመተ ዲብ ጅባን ፋድየት ይህሌኮ በሪ ወዴኪ። ሪሻይ እግል እጊስት ኖስ ለለ ከልኦኮ ምኑ ብድሕት ይጀሌት። አማንኪ ተዕርር ልግበእየ ሪሻይ፣ ሪሻይ ዲ ተስትህሉ። ከግድም ሐቆ እገይሽ ትበይ ላታ። ሰዳይት ትግበአኒ እኮ ሐበተየን ህላየ እትለ ገደሕትኪ። ረቢ ለሀበክን ሕልባቼ። ረቢ ለሀበክን። እንኪ ሕልብ የለን ናየ ወናይ ነጃት። እንደ ረቢ ለሀበክን እንሻአላ ወኬት ትስረረክን ሕልባቼ። ሕኖሱመ እግል እለ ዮም ለሐድው። ረቢ ለዓፍዩ በል እንሻአላ። ረቢ ለዓፍዩ። አሃ ከግድም አነ እዴ። በስ እስክ ዐድ ሪሻይ አነ ለአካነት ምነ። ቀናጥኮ ምን ገብስ ሪሻይ እግል ጊስ ረቢ ልስዴኪ፣ ረቢ ልስዴኪ፣ ረቢ አናመ ዐድዱ እንሻአላ እግል ምጽአቱ። ከላስ ተሐፈዘ ተሐፈዘ ረቢ ልስዴኪ እንሻአላ። ነጃት ሕቼ፣ ሕቼ ወስነቼ። ዮም አነ ነጃት ሰዳይትክን ተሐዘ ማጸት እሌኮ። አብሽር ብክ ሰሎማ፣ እለ ነጃት ሕትኪ እግልኪ ኢኮ፣ እግል ጋና ማሰደሌት። ሐሊብ ስተይ። ከአነ እሊ ሪሻይ መረ ሕሙም ህለ። አባዩ። በስ ሕማም ኢድሓን ጻብጥ ህለ። አባዩ። ሕማም ኢድሓን በስ ራክቡ ህለ። የቡ ዘመትና ጽጋዕ ገብእ ጸብጠዩ። ጽጋዕ መን ኢኮን ነጃት ሕቼ። ከፍጋር ጸብጠዩ ህለ። ፍጋር ኢኮን ነጃት። ሕማም እኩይ ቱ። ወእሊ ሕማም ይሳረ ምኑ ምን ይገብእ፣ ከመ ሐይዋን ለሽቡክ ልግበእ ቱ ወቤለውነ። ሐይዋን ከፎ ሰልማ። ወለሐይዋን ሚ ጅንሱ ቱ ባይቼ። ዲብ ከረከራይ ወሀመም ሐየት ሌጠ ኢልትቀየር። ኢፋለት ነጃት፣ እንዴ ተተለይ ሌክ መስለኒ። እዜኪ ነጃት ሕቼ እግልክን ለእንቱ፣ እሊ ሪሻይ ዶል ጠረዕ ርኤኪ፣ ከመ ከራይ። የቡ ዘመትኪ ሰልማ ሕቼ። እሊ እናስኪ ይሳረ ምን ገብእ፣ ቅራት ጥቅ እግል ኢዴኪ ትብለኪ ህሌኩ። በስ ሕነ እግል ሳረዮቱ፣ አዜ እብለኪ ህሌኩ ሰልማ ሕቼ። ክልና፣ ክልና ምስል እንደ ገአነ እግል ሳረዮቱ፣ አጊድ ንትበገስ በስ። ነጃት፣ እተ ርእሎ ፋርሀት ህሌኮ፣ እት ረአሰይ ተአፍሪኒ ሰኒ ወአማን እንቲ። አዜ እንቲ በስ ሚ እግል ትስደይኒ ትቀድሪ? አና? አና ሚ እግል እስደየኪ ትገብእ? አይዋ፣ አና ሒለይት አና ኢኮን ሰሎማ ሕቼ። ያዕኒ ደዓየት እንደ ወዴኮ፣ እግል ሕለ እግሉ ቱ። ወእንቲ ቃዐት አጅሪ በስ። ከእንቲ ነጃት፣ እግል ትሕለይ ትቀድሪ ሕላይ? ሰኒ ሐለ። ሕላይ ናይ ዓዳት እግል ሕለ እግሉ ቱ። ሐርኪ ልደበቅ ቤል ሙክን። እተይ እተይ ሕሚሎ ያተ ትቤ፣ እተይ እተይ ስራየ ያተ ትቤ፣ ሐመላታ ብላየ ያተ ትቤ፣ እተይ እተይ ስራየ ያተ ትቤ፣ ወለት ጽጉም ምንዋይ ያተ ትቤ፣ እተይ እተይ ሕሚሎ ያተ ትቤ፣ ሓማሚላ ክረንታ ከማዲርሆ ሸው ቀሸው ሸው ቀሸው። እለ ሕላየት ዶል ሰምዕ ናስ ክልኤ ክብለኪ ህሌኩ ሰሎማ ሕቼ። እባ ስካብ ቀሸው ግሊብ። ነጃት፣ እለ ሕላይ እሊ በስ ኢነፍዕ። ብዳመት እንሳንየት ወደሚር ለረዬሕ ሕላይ ተሐሊ እግሌ ሳክት ሀለው ትብልዬ? እምበሌኪ ፈናኔን መን ህለው? አና ኖስ አክል ኩሉ አና። ሕላይ ምን መስሉ ኖስ እብለኪ ህሌኩ አና። ምን አዳም አስክ ሽሉ እግል ኩሉ ሐለ እግሉ። አስክ ሽሉ። ከስምዒኒ ከማን። ሐቆ እንቲ ሰረት ክትውደይ ተሐዚ ህሌኪ፣ ምስልኪ ሔልየት እሙራም ግታምጽእ ህላ እግልኪ። እሎም ሔልየት ለጀዳይድ ርኤኪ ለሰምዖም አለቡን ክረሱ። ከእንቲ ትቀቢኒ ህሌኪ በጋ ሰሎማ። ወመአንብታይ ትብሊኒ ህሌኪ። አና ነጃት እሊ ሕላየ ርኤኪ። አዳም ላለ እብ ግዲዳ ከሽ ልብል ዲቡ ልትመዬ። አዜ እንቲ ለሕላየ ቀቢቡ ህሌኪ በጋ። ምሽክለት አለቡኒ። እንቲ ወእናስኪ ሐዜኩም ከራይ ትቀየሮ፣ ሐዜኩም ሐየት ትቀየሮ። ኢከሰኒና። እላት። አነ ህዬኒ እግል እሊ ሕላይኪ እሉ ተሰምዒኒ ዐልኪ እንደ ቤልኮ ህዬኒ ቃዐት ክም ኢአጅር በስ አምር ደሐን ወዐሊ። ኢተአጅሪ፣ ኢተአጅሪ፣ ጊሲ፣ ጊሲ። አባይኪ ልእከ አመቶ። ወላ ለገብእ ህሌኮ ኢደሎ በስ። አባይኪ ልእከ አመቶ። ወላ ለገብእ ህሌኮ የአምር። ገሮቤ ቀርር ምዬ ወነፍሼ ህዬ ተብ ዲቤ። ወክል ብጣሬ ገኮ እደውርር ደዋኪቶ ወዴኮ በስ። ኢትትሀመል በስ አጊድ እንደ አታመምከ ከሳሪ ድራሪ። አሃንከ እለን ሰዳይት ገብአ እግልከ ምነ ጅማዐቼ ምኑ እኩክ ብተን ዐልኮ አሃንከ ድራሪ። ስብሓንላህ። አሰፍናኩም ምስልነ ስብሓንላህ። ተአሰፍኩም። ባረከላ ፊኩም። ማልኩም ልብዛሕ እንሻላ። ኪድ ይትረው። አሚን። እት ፈራሕ እንሻላ። እት ፈራሕ። አሚን፣ አሚን ድራሪ። ወገሌ ዛይድ ወሼገ ሱቅ ምርኤኩም። ዛይድ ሱቁ ሀለ። ወላ ጅማዐት ለብዕዳም ለአካን ሰዳይት ይርኤና። እላቱ። ሐንቲ። ሐንቲ። ሪሻ። ያ፣ ካትረክብ ሌካ ሪሻ፣ እስተግፋር ደ። ሸይጣን ዐውድ። ኣስተግፍሩላህ። ሰልማ ያ ፈክር ነበር ከረት። ናስ ክና ሕማም እንደ ሐደት ናስ። አስክ አደም ትወድህ ሌ። ያ ለጢፍ። ናስ ክፈል በስር። መለይ ክሜል። እብ እንክርከ ገሌ መጃምዕ ህሌከ፣ በስ እሊ ሕማም ሪሻይ በስ ተረደ፣ ተረደ ሕማም ሪሻይ። ሕማምካ ተረደ ወላሂ። ኣይ ወላሂ። ተረደ ሌካ። ረቢ ልዓፊ ኢንሻላህ። ኣቤ። ኣነ መለይ ሐዳር። የም፣ ወለ ብግሩሽ አከብኩ። ማሻአላህ። እሎም ሰበት ደካኪን አወል። ኣየ። ኩሎም ሀበውኒ። ወሰበት ጠዋሒንመ ህየኒ ለሰላዲ ግን ለአከ ዲብካ። ኣየ። አዳም ለአክ ዲብና ቤለውኒ ከአዳም ልክ ዲቦም ሌኮ። ኢንሻአላህ ገበይ ለህለ ዘዩ። ማሻአላህ ወትባረከላህ። ማሻአላህ ወትባረከላህ። ተዓዋትከ። ኣይዋ። ተዓዋትከ ክሚ። ኣይዋ። አዳም ለበስ ርኤከ ማሻአላህ ወትባረከላህ ሴድያይ ሕጉስ ቱ። ኣቤላ። ሴድያይ ሕጉስ ቱ። ኣቤላ። አደ ለስክ ለጋብል ሀለ በስ ኼር ቱ። ኣይዋ። ኼር ቱ። ኼር ቱ። አደ ሪሻይ እለ ሐልፈቱ ምን ገብእ፣ ያኒ፣ ዕያሉ ራፌዕ። ኣይዋ። ወሕናመ ህዬ፣ ኣይዋ። ፋል ሰኒ ንረክብ ክሚ፣ ሰኒ። ፋል ሰኒ ንረክብ። ሰኒ። አደ ለአዳምና ክል ኦሮት ምኑ ተከ፣ ያኒ፣ ጠራቂት ዋድያም እቱ ህሌና ይኮኒ። ኣይዋ። አደ በስ እንደ ግስና፣ ኣይዋ። እሊ እሉ ንከምክም ወነጅምዖ በስ። ኣይዋ። ሰላም ወዐለይኩም፣ ዐበሽ ዐድና፣ ሐበና ወሰርጎና፣ አክባር እንደ ተሐብዑ ሀለጎና። መርሐባ። አህለን ወሰህለን። አርሕብ፣ አርሕብ ይባ፣ አርሕብ። አርሕብ። ርሓብ ርከቦ። አስተርሕ። ስሙ ሰማው ረእሱ ረኡ ልብሎ። ኣበይ? ኣነ ታይ ፋቅዳ መዓና። ፋቅዳ እካ ዋላ ዕምርካ ጠዊል ቱ። ጠዊል፣ ጠዊል፣ ጠዊል። ዕምርካ ጠዊል ቱ። ኣበይ? ኣበይ? ስምዓኒ። ከፈሌካ። ኣበ ገድም መለይ። ኣደ በስ ለሸይ እሊ ኩሉ ውስጡ። እንታ ኣወል ለኸበር ሳምዑ ወርእዩ ህሌከ፣ ሰምዐነ ህሌከ። ኣደ ያኒ ሪሻይ ሓለት ይኮን እተህለ እሊ መለይኩም። ወምኒነ ወኬን ሄ ሴድያይ ኣለቡ ኩሉ ረእሱ። ኣደ እንተ ለእግሉ ተሐስበ። ዋከት ናይከ ለትብለ፣ በስ እትለ አካን ማጤና ታነ ወአቡከ ክሜል ለግሩሽ እሉ እንጃሜ ወንከምክም ህሌና። አብለ ሰኒ ህሌኩም እምበር የነ ሴድያ የለቡ። ሰኒ ህሌኩም ላኪን ማሻላ ሰብ ጸጋያም ወሄይበት እንደ ህሌኩም እንቱም ሰብ ጋጽና። ከፈ ለቡ። አነ ላኪን ኦረ መለህየ ያእኺ ቤት እተ እንደ ህገት ዲቡ ይኸው። ለቤት እንደ ህገት ምኑ ከላስ ለዐለ እግልየ ምን ማል ኩለ እግል ሰደይት እግሉ ሀብኩዋ። አዘ ረቢ ልስዴኩም። ሰኒ ህሌኩም በስ አተላሉ አላ። እብራሂም፣ እብራሂም ረቢ ፍረ። ምን ጠርቀ ይተርፈካ ጃህዱ። ምን ገብለክ? እዴካ ጂብከ ውደያ። እዴካ ጂብከ አተ። ዓም ክሜል፣ ዓም ክሜል ጂቤ ልግባው በልት ፎሬ ፋድባሕ በስ ሌጣ አላ። ክማ ላቤለኩም ለዐላያ እግልየ። እግል እሊ መለህየ ሃይበን ህሌኮ። በስ እተ አወል ረቢ ልስዴኩም ወተሓሪት ምስል ህሌና። ምስል ህሌና ረቢ ልስዴኩም በስ፣ ረቢ ልስዴኩም። አይ። ናይሃ፣ ናይሃ ወለድ። ገርበ፣ ገርበ። ዲብለ ቀዳሚት ግበ ሓሪት ኬን በላ። ማልጫት ቢል። ትሪኦ ሌከ ለመት መላሓቱ ገደር ጉለት መልሓት ለጅነሊ። ያው በገቡ ሎም ሸባብ ቶም ኖስ ያኒ ምኒና ወልዓል ህቶም ምስሉ ግልጥ ጠረወ ጅቡ። አይዋ። ሱብሓነላህ። ኬን በሎ፣ ኬን በሎ፣ በስ ኬን በሎ። አነ በስ ናይ እሊ ክሜ፣ አነ ለጠራቂቱ፣ በስ ነወሸ ግለት ፈዓል። ኬን በሎ። ኬን በሎ። ሰላም ዓለይኩም። መርሐባ። كيف الحال؟ مرحبا። ተማም። አርሓብ ርከቡ፣ አርሓብ ርከቡ። ስምዑኒ። እሊ ሼክ ሱቅ ዕዱን ዲብ ገበይ ከበቴን ሞረ ገብኡ እዴኩም እንቱ። ሞረ ወዴነ ዲቡ። ደሚሩ ዐድበነ ይጣብከ። ደሚሩ። አዩ። አደ ስምዓኒ፣ ስምዓኒ። እንተ በስ እዘ አጊድ እሊ ለሞረ ወማ ሞረ እንደ አዳምከ ምኑ ለጥራቂትከ እለ አተማጤና ታነ ወአቡከ ክሜል ያነ እንጃሜ ወንከማክሞ ህሌነ ግኒ ጊሶብ። ተማም፣ ጥራቂቸ ጃሂዘት በስ። ዱልየ ለዩ ከነ ላተ። ሼክ ሱቅ ያነ። ኮይስ። በስ ጥራቂቸ አላታና። እኒ ነፈር ያ ጀማ ግሩሽ ኢላ ተሐዝዩኒ። እሊ ክታብ ቀረ ምን ገብእ ብር ብተነብር ግሊ ዴቱ። ስብሓንላህ ቃድር። እንተ ውልቱ ቀደር ቡት ወልተክ ለጅነሊ። እንታ ማይ አነ ክም ሼኮ ሱቅ በሰ ሐር ሌጠ ተሐራጣርጠ ሌካ። ሐር ተሐራጣርጠ ሌካ። አደ ክታብ እዞም ምኑ ሰማነ ሌካ። ለግሩሽ በሽ ፈገነም ለከሌነ። ሐረ ህና ያኒ መንፈዓት ናይ ክታብ ይበዴት ምን ኢነከ ክታብ ክኒቱ ወክኒቱ እንደ ትበዮም እነግ ተድርስ ህና። እሊ ሕጣን ዲብ ዘርፍ ሙሕርጅ ሀለ ወማልቱ ለለትሐዝዩ ሀለ እዚ አጊድ ለማል ማጤ ነምለ ከሌነ። ሽውየ መሽረዕ ወረ ዲቡ ደግሐናሁ። ወሐረ የኒ ስምዑኒ ያ ጀማዓ። አዳም ከኒን ይኮን አልሓዩ፣ ደሚር ትልሓዩ። ያ ጀማዓ፣ ስማዕ፣ ስማዕ፣ ስምዓኒ፣ ደሓን። እሊ ርኤካ ሕና በዲር እንተ እንደ የተወለድነ ምሩ። እደ ምን ክትደርስ ሐዘሌካ? አና ምር። ሐረ ስምዓኒ። እንተ መን ሐኪም ናይ ዐቅል ወዴካ ከብ ደሚሩ እብ ገለዩ ትብል። ማ፣ አደ ርኤካ፣ በስ ህገጊ ነዘም ከምኑ እጥራቂትና መጤና። አና ምር፣ ሊኩጅሉ ሄ፣ ያኒ፣ እነ መድረሰት ይባላ። ደሓን ቱ ደሓን ክሜል፣ ደሓን። ጥራቂትና ሐነ በስ፣ ኖስና እናሰ፣ ሀባ፣ ሀባ። ያው። አንዴ፣ ና፣ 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 ደሓን፣ ደሓን፣ ደሓን። ሚት እለ ያ ጀማ። ሳክትና ተሓሊ አላ። ይባ። ጥራቂትና ኖስና ይነሳ። ይባ፣ ይባ። ስምዑኒ። ለግሩሽ ዐለይኩም አለና፣ አየ ይኮና፣ ሜታ ያካ፣ አክፍፎምና። ታይ እም ሕሴን ታ፣ ሰኒ ሰኔት። እም ሕሴን ሄ ምንካ፣ እልና ትቀርብ፣ እልና ትቀርብ፣ ሰኒ ሰኔት። በስ እዘን ምንታኒ። እሱ በላ ፉከ ጥራጥ ብለካ ሌኮ። ይባ፣ ብላ። አክፍፎ፣ ኢትሽሮማ። አክፍፎም ነው ለግሩሽ። መለይ ክሜል። አሳጣቴክ መሽንፍላ። ዶል ካካን ሀተፍረሱት። ብሎ አሪ፣ አሪ፣ ብሎ፣ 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 አይዋ፣ በል። በስ፣ በስ። ሬካ፣ ሬካ። ሰኒ ሬካ። እዚ ደሓን ትብለኪ። ንበትረ፣ ኣላ ሽቕራ የርእየ እኳ ምን ገብር በዲት ነጃት ያረ። ምን ተም ወደተኪ? ኣንተ ለመለየ ቸብለካ ዓልኩ፣ ክኸየደት ዲቤ። ለወለት ለቅዲት ወልባስ ተይ በዓልኪ ጠልመተኪ፣ ወደተኪ። ሓልተ፣ ለህንዳዊት ነነ ኮርስ እንደርስ በዓልና፣ እታ ሓብኣት ምኒ። ወምስል፣ እታ ሓብኣት ምኒ፣ ወእታ እምተሓንየን ኣነ ነቕጠ ደሪ ተምጸቆ፣ ወእታ ኣወለይት ፈግረት። ወምስል ቅቅል ሕፈዝ ከም ቤላ ህይ ኣብየተኒ። ወለውራ ኩሉ በደት ቤለተኒ ሓልተ። ኣብሽርኪ፣ ሰብሪ ውደይ። እንቲ በዲርኪ መልህየ ሰኔት ይሓሬኪ። መልሀየ ለትብሉ ክንዶል ሰኒ እግል ትፍጣኑ ወመካይዱ እግል ትድለ ብካ። ዲብ ወክድ አማን ገብእ እግልካ ሚኢኮን እግል ተአምር ብካ። ከስሜን ሓልተ። መለይከ በአማነት ለተለየካሁ ክንወዴክ። ኣብሽርኪ ሕልብየ። በዓል መሳልሕ እኮ ገብአ ክም እንወዴ። እስክ ረትዕ ምን ክትታለየካ ዐለት። እዘ እብሊ ኢትሻቀሊ። ውግረ አላ ፍጠኒ። ሰኒ። ፍጠኒ። እዘ ኣብሽርኪ ከይበል፣ ከይበል ሕልብየ፣ ከይበል። አባይ ክልከ ኢትብከይ፣ ኢትብከይ አባይ ክልከ። ስማዕ ሼክ ሱቅ፣ ኣነ ብሰበትከ ዘመትኮ፣ እንተ ገሌተ ሃይብ ምን ገብእ፣ ኣነ ክን ወይ ከበኮ፣ አቡየ ዲብከ ሓርቅ ዐለ ከቡት። يا جماعة الخير، እንተ ዛቱ ሳክት ትትፎፍል ዐለይከ አላህ ወሮ ፋራ እንተ ያኺ። ያኺ ሰላዲከ ዲብ ሸንጣትከ ዲብከ እግል ሚ ትከልሉ ቦተ ትረአዮም። ያኺ ሕደገና ያኺ፣ ወእንተ ሪሻይ ያኺ መለሀይከ ኢኮን እግል ሚ ይሰድዩኒ። ሪሻይ ያ ሐቢቢ ሰልማ ተ ለአንፈረተ ምኑ፣ ሰልመ ጀነነቶ፣ ወብል ሰልመት ከይዶ ተህሌት፣ ያኺ ናይ ሔዋን ሸክል ኢኮን፣ ናይ ግንዳይ ወቀጠፍ እግል ልትቀየር ተ። ሳማዕኒ ሌከ፣ አዜ ሄኒ ናይ ሪሻይ፣ በስ፣ ጽናሕ ምኑ፣ ካነ ይህሌኮ ቱ። ግሩሸ፣ ግሩሸ፣ አነ ክነ ክምሰልከ ፋራ አምሰልከኒ። ዲብ ቤት ካሪ ያለ ጋ መዓለም። ተማም ብለ ምን ገና አቡየ ዲ አተስሉ አካነ ግሩሽ ከሐብሩ በስ። ያሪ፣ ላኢላሃ ኢለላህ በዴነ ሃሽም። ሃሽም አነ ኖሸ ተልገ ከሬኮ መስለኝ። ናና፣ ደሐን፣ ለከሳረት ለናይካ መምክን ሰራ አውዳክ። ወላ ስለከ አራህከ ጸብሕ ምስለኝ። ኢኮ፣ ኢኮ፣ ለግሩሽ አውደኒ ብለከ ናና፣ ናና፣ ጠወል ንጸባሕ እንተ። ለግሩሽ፣ ለግሩሽ። መለይ ክሜል። አደ በስ ማሻአላህ ወትባረከላህ፣ ሕነ መለይ ረቢ ሳዲነ ሀለ። ረቢ ሰዴነ። አይዋ። ወግሩሽ ሰኔት ተአከበት ከሌ። አይዋ። አደ በስ እሊ ሪሻይ ሕነ ሕሳቡ እሉ ነሱ ለታርፈት ለህሌት በስ ህታተኝ። አማንካት። አይዋ። ረቢ ሰዴነ። አልሐምዱሊላህ። አይዋ። ተዓወትና። ተዓወትና። አይዋ። ላኪን እስማዕና ሕዳር። አነ ዘምስልከ እግል ኢጊስ ኢኮን። አፎቱ። አትለ ዕያደት ሮታ ነፈር ሕጉዝ አዳም አለቡ ካርር ምስኪናይ ዲብ ግሱይ ሀለ ሰበት ቤለውኒ ብተለፎን፣ አነ እስኩ እግል ኢጊስ። አወል ያኒ ህቱ ረቢ ልሽፈዩ ኢንሻአላህ፣ ረቢ ልሽፈዩ። አሚን። ወንታማ ያኒ እት ሜዛን ሐሰናትከ ሊደዩ ኢንሻአላህ። አሚን። አማነ ሌካ፣ አሚን ኢንሻአላህ። እለ ሰኒቱ። አይዋ። ሰኒቱ ፍዕል ኼር ቱ እለ ረቢ ልስዴከ ይባ። አሚን። ረቢ ልስዴከ። አሚን ኢንሻአላህ። ወሐርማ ምነ ዕያደት ከምሰል አቅበልኮ፣ አቤ። ሪሻይ ዶል ብጋሰቱ እብ ዐረብየት እግል እሳርሑ ቱ። አይዋ። እንተ በስ ጊስ። አነ ኢጊስ። አይዋ፣ በስ ጊስ። ሰኒ ሰኔት፣ ይበ ሰኒ ሰኔት። ከላስ አነ በስ ዘሊ ማኪያቶዬን በስ ቴኮ። አይዋ። ከገይስ ክማ ለትቤ። አይዋ፣ በስ። አይ በኖሸ ገይስ። ወንታመ ረቢ ልስዴከ ይበ። አሚን ኢንሻአላህ። ረቢ ልስዴከ፣ አሚን ረቢ ልስዴከ። አሚን፣ አሚን። ስብሓንላህ። ደለ ዲበ ተሰልኮ ምነ ጀማዐቼ ተለፎንዬ ረፊዐ አቡ። መሓለት ለያመ። አደ እግል ሼከ ሱግ እብለ ተለፎን ናይ መንሱረ ወለቼ ተስሊቡ በስ። ተለፎንዬ ረፍዐ ይሀለ። ሀሎ፣ ሀሎ፣ ሼከ ሱግ። መርሐባ ቦም ሪሻይ፣ መርሐባ። አፎ ለይመለይ ተለፎን ናይ ቤት እባ ተሰልከ ሪሻይ እንተ ነው ስለ ስብሓንላህ። ተለፎን ከምጋ። ተለፎኔ ግሩሽ ይዐለ ዲበ ክባቱ። ስምዓኒ፣ በዲር ሰልመ ግሩሽ አትፋገሎ ፈለጥኩም ዐለ ሰዳይት። አዜ ምን ጀምዕየት ኼር ሰዳይት ሰበት ረከብኮ። እግል እሳፍር ቱ። በስ እት ግሩሽ ኢትትዐቦ፣ እግል ትሳርሑኒ ምጾ። ሚ ትብል እላቱ፣ ማሻአላህ ወትባረከላህ። ሕነ ህዬ መለይ በስ እብ እንጎጋይ በስ አርወሐትነ ፈግረት ካነት ለአዳም ህዬ በስ አምዕል ጸልመት ተሀርባ ተሀርባ። እለ በስ ዐባይ ዐውቴተ ማሻአላህ ምስል ግን ንምጻእካ ንምጻእካ። መርሐባ፣ መርሐባ። አዮ፣ ከምሰለ ወደው፣ ከምሰለ ወደው፣ መርሐባ። ያላ፣ መዓ ሰላማ። አስተግፊሩላህ። መንሱረ፣ አሰናይ እበ ግሩሽ ተዓወትና። አዘ ጠዋሊ እጅራአትና እግል ነአንብቱ። ወጀማዐት ለሰዱነ ህዬኒ ራክበት ህሌኮ። እጅራአት ለጽናሕ እግልከ ዜቲ። እግል ሚ ጸንሕ ህላ? ሰላዲታ ወርክብት ህሌ። ጀማዐት ህለው ምስሎም እግል ይግማሕ ዘለኮ ዜቲ። ሪሻይ፣ አዘ ሰብ ጎማት አለብና። ሰብ ሰኔትና ቶም ወበዲር ሰዶነ እግል ተአምረ ልብእከ። ሰላም ዐለይኩም ያ ወዐድ ሪሻይ። ዐለይኩም መርሐባ ሰላም። ቡ፣ መርሐባ። አዮ፣ ሰላመት። መርሐባ ቡ፣ ያ ሐዳር። ብኼር። መርሐባ ቡ። ከይፍ ህሌኩም ይኸው? መርሐባ፣ ከይፍ ህሌኩም? ዐድ በኪት። አልሐምዱሊላህ። አልሐምዱሊላህ። መብሱጢን ማ? አልሐምዱሊላህ። ሰላም ዐለይኩም። ወዐለይኩም ሰላም። ሪሻይ። ኩሎም ሰልማ። ኩልኩም። መርሐባ። መብሱጢን። አልሐምዱሊላህ። ኮንግራ፣ ኮንግራ ያ ጀማዓ። መርሐባ። መብሩክ። ሰና ለገጽኖስ በራዮ ማሻአላህ ተባረከ። አልሐምዱሊላህ። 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 ኮሌኩም ዮም። ማሻአላህ። ሕነ መለይ እግለ ሰደይትካ ለዐል ወተሐት ዲብ እምብል በስ ያኒ ተማም በስ ተዓብና ክርበት ርኤና። ወእንተ ወለት ገበይ ረቢ ሰደየካ። ማሻአላህ፣ ማሻአላህ፣ ማሻአላህ። ተዓብኩም፣ ተዓብኩም ሼክ እሱ። ተሐት ወለዐል ቤኩም። ሐንተ አቡየ ሐዳር። መውዒ ቀሊል ልምጻእከ አባይከ ወፈታይከ እግል ትድሌ ለትብል መሰል ተአሙረም። አመምራ። አነ በዲር ሐመምኮ። ሐሬ እግል እትነፈዕ እበ ሐዜኮ። አነ ዕዝር አለብዬ ወቀበ። አባዬ ወፈታዬ እግል እድሌ ክጠት ዲብ እንተ ወዴክዋ። አይወ። ሪሻይ፣ ትተልሃ ዐልከ? ትተልሃ ዐልከ ያ? ላ፣ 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 ትልሄ ኮፎ። አወል እቱ ብዲር ሕሙም ዐለ፣ ወዚያይ ሕያይ ይሀላ ለሀላ ፍቴታት። ያው፣ እሊ ነፈር ዐሶ፣ እበ ሐዞ ክንክኒት ዐለቶ ወዌልካማቶ ኩሉ። አዜመ ለነፈር በስ ሐሱ ለልአተብሎታ ሕማም ቱ። ሕማም። ይትሞኑ፣ ይትሞኑ። አነ ሕማም አለቤ ወጽማም አለቤ። አከራኩም መልህያሜ ልእብለኩም፣ አዋይንኩም ከም ርኤኮ፣ የምኩም ግልድለ እበ ወዴኳ። አዜ ሳልማ ወአቡዬ ሐዳር፣ እሊ አዳም ለግሩሽ አትፋገረ፣ ባረከለ ፊኩም፣ እናስ ደዋሁ ተዐድ ረከበ እንዴ ቤልኩም፣ እሊ ማሎም ብለሶ ዲቦም፣ ሽክረን ቦሎም። ጃለ ጀላልከ ሞላዬ፣ ጃለ ጀላልከ፣ ጃለ ጀላልከ ሞላዬ። ሱብሓነላህ ቃድር። አሰማይ እንተ ግንዳይ ጋካ ወሕነ ኢሰኬነ ለመሰላት አለ። አነ ወአቡከ ክሜል ህዬ ያኒ ሪሻይ ዋልና፣ ልብ ቼክ ለጀምዐናሁ እግል ሰዳይት እግል ልግበአከ ምነ አዳም እተ ሕሳብከ እግል ተአትዮ እቡ ማጽ ዐልኮ ዘአነ። አደ ህዬ ያኒ ሰኒ ሰኔት፣ ሰኒ ሰኔት ይባ ሰናይ እንተ አድ ወዴከ። አበለ፣ አበለ፣ በስ ሰናይ እንተ ረትዐከ። በስ ሕናመ እት ገበይ ዐልነ፣ በስ ሕናመ ፋሽላም ይዐልነ። በስ እግልከ ሌጠ እንከድም ዐልነ። ደሐን፣ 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 ደሐን ሼኮ ሱ። እንቱም አወል ያኒ ዐድ ሐጽዐደ ፈሸልኩም ወማይ ጸብሐኩም። መላይከ ዶል እኪቱ ወዶል መሕገዙ ወዶል ግብኡ ሰድዮ ወትመጦሩ ትገብእ። እንቱም ህዬ ሐወንኩም ወማይ ሌጠ ጸብሐኩም። ሪሻይ፣ ሕነ ተርባና ወእንተ ዐደድነ ደለይከ። ወግረ እለ ናይ አባን መሳኒትከ ወመልህትከ እግል ንግበእ ገለድ እግል ኒበከ ትትሓልፈት ሳምሐነ። ሪሻይ፣ በስ ሕነ ክመ አቢ ሐዳር ቤለያ ቶብዮከ በስ ፋሽላም ህሌነ። ወህግየ ለሃሽም ቤለያ ህግየ ክልኢናተ በስ እንታማ በስ እምትሓን እቱ ከሬካነ በስ ግረ እለ በስ ረቢ እለ እምትሓን እሊ ቱ ይልክሬነ። አደ ስምዑኒ ውላድ፣ ፈጅር ወሰብ ከፊ ወምሰ ዝላም ትመጽእ ልትበህል ለመሰል ሰሚዑኒ ህሌኩም። አደ ያኒ ለሰኔት እለ ለአክር ቴልኩመ ከህሌኩም ተ። ምን እለ ወሐር ላኪን ኢትተርብኦ። ክም እነ ናይ አዜ እት ቀደም ፈታይኩም ወሕውኩም ወመለህይኩም እግል ኢትክጀሎ። እለ ወደሐንኩም። አደ ስተው፣ ስተው ለዐሲር። ሀየ። ንስተ።